दरदर करी नेइଥିବା चावल को फास्ट पकेइदबा तापरे आमे सबू फल को एमती टिक टिक करी काटिकी नहीं ଯିବା ସେଥିରେ ପକେଇଦବା। ମୁଁ ପ୍ରଥମେ ପକେଇଲି ସେଉ, ତାପରେ ହଉଛି କଦଳୀ, ତାପରେ ଅଙ୍ଗୁରୁ, ତାପରେ ହଉଛି ଏବେ କମଳା ପକଉଛି। ତାପରେ ଆମେ ଅଦାକୁ ଛେଚିକି ନେଇଥିଲେ ଅଦାକୁ ପକେଇଦବା। ତାପରେ ଏଠି ଡାଳିମ୍ବକୁ ପକେଇଦବା। ତାପରେ ଆଉ ଏଠି ଯୋଉ ଆମେ ନଡ଼ିଆ କୋରିକି ନେଇଥିଲେ ନଡ଼ିଆକୁ ଏଥିରେ ପକେଇଦବା। ଚିନି କିଛି ଦବା। ଛେନା ପକେଇଦବା। ଏଠି ଆମେ ନେଇଥିବା ନଡ଼ିଆ ଦେଖିକି ଟିକେ ପକେଇବେ। ଏ ନଡ଼ିଆକୁ ଯୋଉ ମୁଁ ଛେଚିକିରି ଏଥିରେ ଆଡ୍ କରିଛି। ଦେଖନ୍ତୁ ଏଇଟା କାଜୁ, ଏଇଟା ରାବିଡି, ଏସବୁକୁ ଆମେ ଭଲ ଭାବରେ ଚକଡ଼ି ଦେବା। घिओ टिके दबा, गुआ घिओ। तापरे गोलमरीच टिके छिंचिबा। प्रस्तुत हो गला हमर मकर चाउल। ताको गार्निशिंग करिया पई आमे गोलमरीच टिके छिंचिबा, नड़िया कोरा टिके दबा, चेरी कोड़ी टिके दबा।